ະແດງທຳກໍສະແດງໄປທຳມະດານີ້ລະ ສະແດງຕາມຍາດຕາມໂຍມເຮົານີ້ລະ. ແຕ່ຜູ້ທີ່ເພິ່ນປະຕິບັດ ເພິ່ນປະຕິບັດ ເພິ່ນບໍ່ເປັນຄືເຮົາເດ້ ເພິ່ນບໍ່ຟັງດອກເລື່ອງບາບບຸນທຳມະດານີ້ ເພິ່ນຟັງເລື່ອງໃດທີ່ມັນຊິອອກຈາກກິເລດຕັນຫາ ອອກຈາກກິເລດຕັນຫາ. ເພາະວ່າຖ້າເວົ້າຫຼາຍ ພະພຸດທະເຈົ້າເວົ້າຫຼາຍ ບອກວ່າເວົ້າຫຼາຍ ຖ້າມັນບໍ່ເປັນປະໂຫຍດເກື້ອກູນ ບໍ່ເປັນປະໂຫຍດເກື້ອກູນ ກໍໝາຍເຖິງວ່າເວົ້າໄປເທດໄປແລ້ວນີ້ ເຈົ້າຂອງບໍ່ສາມາດຊິບັນລຸທຳໄດ້ ອັນນັ້ນມັນບໍ່ມີປະໂຫຍດ ເພິ່ນວ່າ. ແຕ່ຖ້າຜູ້ໃດເວົ້າໄປແລ້ວ ເວົ້າໜ້ອຍໆກໍຊ່າງ ທຳມາ ເວົ້າແລ້ວເຮັດໄດ້ ພະພຸດທະເຈົ້າບອກວ່າ ນັ້ນລະຄືສາວົກຂອງເພິ່ນ ຄືລູກເພິ່ນ ຜູ້ທີ່ກິນນົມງົວ ຜູ້ທີ່ໄດ້ດື່ມລົດງົວທັງຫ້າ ຈັ່ງເຮົານີ້ລະ ມີຜູ້ໃດໄດ້ກິນນົມງົວແດ່? ນັ້ນລະ ຄືທຳມະຂອງພະພຸດທະເຈົ້ານີ້ ໄດ້ໃຊ້ຈັກຂໍ້ບໍ່? ເອົາ ປານາແປວ່າຫຍັງ? ເອົາໃຫ້ເບິດດູ ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ ແປບາດນີ້ ເອົາແປເບິ່ງບາດນີ້ ແປໄດ້ບໍ່? ກໍຂ້າສັດ ກໍຮູ້ວ່າຂ້າສັດຢູ່ ແຕ່ວ່າໃຫ້ວ່າທັງເບິດເລີຍນັ້ນ ວ່າເປັນພາສາໄທ ວ່າເປັນພາສາໄທ ກໍຄືວ່າ ເວລະມະນີນີ້ແປວ່າເວັ້ນ ສະມາທິຍາມິນີ້ ຂ້າພະເຈົ້າສະມາທານ ສະມາທານເວັ້ນ ເວັ້ນຈາກການເຮັດໃຫ້ສັດທີ່ມີຊີວິດນະ ໃຫ້ມັນຕົກລ່ວງ ກໍຄືຂ້າສັດນັ້ນລະ. ຖ້າສົມມຸດວ່າເຮົາບໍ່ສະມາທານນີ້ ເຮົາຂ້າມັນກໍເປັນບາບ ແຕ່ວ່າຖ້າເຮົາສະມາທານແລ້ວ ເຮົາໄປຂ້າມັນກໍເປັນບາບຄືເກົ່ານັ້ນລະ. ແຕ່ວ່າຄວາມຕັ້ງໃຈບັດນີ້ ມັນຊິສະດຸດໃຈໝ່ອງທີ່ເຮົາມີຄວາມຕັ້ງໃຈ ໂອ້ ກູສະມາທານແລ້ວ ຕັ້ງໃຈແລ້ວວ່າຊິບໍ່ຂ້າ ຈັ່ງຊີ້ ພໍເຮົາກະຕຸ້ນຈິດໂຕນີ້ປຸບ ມັນກໍເປັນກຸສົນແລ້ວເດ້ ມັນເປັນກຸສົນເກີດຂຶ້ນແກ່ເຮົາແລ້ວ. ເປັນການທີ່ເຮົາບໍ່ຫຼອກລວງພະພຸດທະເຈົ້າ. ຂ້າສັດຕົວດຽວນີ້ ໜຶ່ງ ພາກຊີວິດເຂົາ, ຂໍ້ທີສອງ ລັກຊັບ ກໍຄືລັກຊີວິດເຂົານັ້ນລະ ລັກເອົາ ປຸ້ນເອົາເດ້ນັ້ນ. ຂໍ້ທີສາມ ປະພຶດຜິດໃນກາມ ພາກພໍ່ພາກແມ່ ພາກລູກພາກຫຼານເຂົານີ້ ຈັ່ງສົມມຸດນົກ ນົກປາກໃຫຍ່ໆນະ ມັນຖ້າມີຜົວດຽວເມຍດຽວເດ້ນັ້ນ ຖ້າສົມມຸດວ່າໄປຂ້າຄູ່ມັນລະ ມັນກໍຄືບໍ່ໄດ້ອີກເລີຍ ນີ້ຄືເປັນການໄປພາກ ສັດຫຼາຍຊະນິດກໍເປັນຈັ່ງຊັ້ນ ເປັນຕາຫຼຽວຕົນມັນຢູ່. ຖ້າເຮົາ ໃຈເຮົາມັນເຂົ້າເຖິງທຳແລ້ວນະ ຖ້າບໍ່ເຂົ້າເຖິງທຳກໍບໍ່ເປັນຫຍັງດອກ. ແລ້ວກໍມຸສາ ຂ້າສັດຕົວດຽວເດ້ນີ້ ຜິດຫ້າຂໍ້ ຜິດມຸສາ ຜິດມຸສາໝ່ອງໃດ? ຜິດໝ່ອງເຮົາໄປຕົວະພະນີ້ລະ ຕົວະວ່າຊິບໍ່ຂ້າສັດຕັດຊີວິດນີ້ລະ ຜິດຂໍ້ນີ້ລະ ເປັນການມຸສາ. ແລ້ວຂໍ້ທີຫ້າ ຂໍ້ທີຫ້າ ເມົາບັດນັ້ນ ເມົາໃນລົດຊາດ ເມົາໃນຄວາມອະເລັດອະລ່ອຍ ນີ້ຄື ສິນຫ້າຂໍ້ດຽວນີ້ ຜິດເບິດທຸກຂໍ້. ຈັ່ງຊັ້ນມັນຂາດ ມັນຮົ່ວ ລູກໂປ່ງນະ ລູກໃຫຍ່ໆນະ ຖ້າມັນຮົ່ວຮູນ້ອຍໆນະ ມັນລົມອອກບໍ່? ອອກຄືກັນ ສິນຄືກັນ ຖ້າມັນຂາດແລ້ວນະ ຂາດຂໍ້ໜຶ່ງມັນກໍມີປ່ອງຄືກັນນັ້ນລະ. ຈັ່ງຊັ້ນເຮົາຮັກສາເອົາ ເພາະວ່າສິນນີ້ ມັນເປັນຫຍັງວ່າຕິ? ມັນເປັນເຄື່ອງທີ່ປົກປ້ອງບໍ່ໃຫ້ເຮົານີ້ຕົກໄປໃນທີ່ຊົ່ວ. ການທີ່ຊິເປັນພະໂສດາບັນໄດ້ນີ້ ຈັ່ງເຮົາເຄີຍຟັງເຂົາວ່າລະສັກກາຍະທິດຖິບໍ່? ອັນນັ້ນກໍອີກປະການໜຶ່ງ. ປະການໜຶ່ງກໍຄື ການເຂົ້າເຖິງພະພຸດທະເຈົ້າ ມີຄວາມເຊື່ອວ່າພະພຸດທະເຈົ້ານີ້ເປັນພະພຸດທະເຈົ້າ ໃຫ້ຄວາມເຊື່ອວ່າຈັ່ງຊັ້ນ. ຈັ່ງຖ້າວ່າບໍ່ແມ່ນພະພຸດທະເຈົ້ານີ້ ເຮົາເຂົ້າໃຈຄວາມໝາຍບໍ່? ຈັ່ງສົມມຸດວ່າອາດຕະມານີ້ວ່າເປັນພະພຸດທະເຈົ້າຊີ້ ເຮົາບໍ່ເຊື່ອແມ່ນບໍ່? ເຮົາບໍ່ເຊື່ອ ອັນນີ້ສົມມຸດເດ້. ແຕ່ວ່າເຮົາບໍ່ເຊື່ອນະ ມັນກໍຖືກແລ້ວລະ. ແຕ່ທີນີ້ພະພຸດທະເຈົ້ານີ້ ໃຫ້ເຮົາເຊື່ອວ່າເພິ່ນເປັນພະພຸດທະເຈົ້າ ມີຄວາມເຊື່ອຈັ່ງຊີ້ ມີຄວາມເຊື່ອໃນຄຳສອນ ໃນພະທຳຂອງເພິ່ນ ພະທຳທີ່ເພິ່ນສະແດງດີແລ້ວນະ ໃຫ້ເຮົາເຊື່ອວ່າເຮົາປະຕິບັດໄດ້ ເຮົາປະຕິບັດຈິງ ເຮົາເຮັດຈິງຈັ່ງຊີ້ ໃຫ້ເຮົາເຊື່ອຈັ່ງຊັ້ນ. ແລ້ວກໍເຊື່ອພະສົງ ມີຄວາມສັດທາເຫຼື້ອມໃສ ບໍ່ຫວັ່ນໄຫວຄອນແຄນນີ້ກັບພະສົງ. ພະສົງຄືໃຜ? ບໍ່ແມ່ນຫຼວງພໍ່ສວຍເດ້ ຫຼວງພໍ່ສວຍກໍເປັນຢູ່ສະຖານໜຶ່ງ. ພະສົງຄືຜູ້ປະພຶດປະຕິບັດດີ ຜູ້ໃດກໍຊ່າງ ໄດ້ເປັນຜູ້ປະພຶດປະຕິບັດດີ ໃຫ້ເອົາຕົວປະພຶດປະຕິບັດດີຕົວພຸ້ນ. ຕົວເພິ່ນນັ້ນກໍເປັນອີກສ່ວນໜຶ່ງຢູ່ ແຕ່ວ່າຢ່າໄປຫຼົງໄຫຼຫຼາຍກັບຕົວບຸກຄົນນັ້ນ ເພາະວ່າມັນມີໂອກາດທີ່ຊິພາດ ມີໂອກາດທີ່ຊິເຮັດໃຫ້ເຮົາຊ້ຳອົກຊ້ຳໃຈ. ເພິ່ນກໍເລີຍໃຫ້ເຮົານີ້ເຂົ້າເຖິງພະສົງຜູ້ເພິ່ນນຳຄຳສອນ ນຳອີ່ຫຍັງມາເຜີຍແຜ່ເພິ່ນນັ້ນລະ ໃຫ້ເຮົາເຖິງພະສົງຕົວນັ້ນ. ແລ້ວຂໍ້ທີສີ່ ບາດນີ້ກໍຄືສິນ ສິນນີ້ເປັນໄປເພື່ອສະມາທິ. ນີ້ຄືສີ່ປະການທີ່ເຮັດໃຫ້ເຮົານີ້ເຖິງໂສດາບັນ. ເຮົາມາສັງເກດເບິ່ງເຮົາບາດ ເຮົາມາສັງເກດເບິ່ງ ເຮົາຊິເປັນໂສດາບັນຫຼືບໍ່ນີ້ ສັງເກດສີ່ຂໍ້ນີ້ ກໍຄື ໜຶ່ງ ເຊື່ອວ່າພະພຸດທະເຈົ້າເປັນພະພຸດທະເຈົ້າ ດ້ວຍເຫດຢ່າງນີ້ຢ່າງນີ້ ພະຜູ້ມີພະພາກເຈົ້າເປັນພະອະລະຫັນ ເປັນຜູ້ໄກຈາກກິເລດ ເຮົາເຊື່ອຈັ່ງຊີ້. ນີ້ຂໍ້ທີໜຶ່ງ. ຂໍ້ທີສອງກໍຄືເຊື່ອພະທຳ ພະທຳຄືຄຳສັ່ງສອນຂອງພະຜູ້ມີພະພາກເຈົ້າ ທີ່ເຮົາສວດກັນວ່າກັນນີ້ ເຮົາເຊື່ອ. ແລ້ວກໍສາມ ເຊື່ອພະສົງ ເຊື່ອພະສົງ ເຄົາລົບໃນສຸປະຕິປັນໂນ ຍາຍາປະຕິປັນໂນຂອງເພິ່ນນັ້ນນະ ມີສາມປະການນີ້. ແລ້ວຂໍ້ທີ່ຂາດບໍ່ໄດ້ເລີຍກໍຄືສິນຫ້າ. ອັນນີ້ຖ້າເຮົາມີສິນຫ້າບໍລິບູນສາມຂໍ້ນັ້ນ ຄິດວ່າຜ່ານແລ້ວລະ. ແຕ່ຊິຜ່ານຂໍ້ທີສີ່ນີ້ກໍຄືສິນ ຜ່ານຫຼືບໍ່ຜ່ານ? ຖ້າຜ່ານຂໍ້ນີ້ເຮົາກໍເປັນໂສດາບັນລະ ໂສດາບັນ.